ܕܝܘܟܘܢ ܝܠܘܦ̈ܐ، ܗܕܝܐ ܕܗܘܚ ܥܡܘܟܘܢ ܥܡ ܦܣܘܩܐ ܐܝܬܠܢ 12، ܝܠܗ ܐܣܪܐ ܟܝܡܝܝܐ. ܗܘ ܕܝܠܗ ܒܘܬ ܟܝܡܝܐ، ܝܠܗ ܚܒܝܫܐ ܥܠ ܬܠܬܐ ܣܗܡ̈ܐ: ܐܠܟܬܪܘܢ̈ܐ ܘܐܣܪ̈ܐ ܟܝܡܝܝ̈ܐ، ܐܣܘܪ̈ܐ ܐܝܘܢܝ̈ܐ ܘܐܣܘܪ̈ܐ ܫܘܬܦܝ̈ܐ ܦܠܙܝ̈ܐ. ܒܬ ܐܬܚ ܣܗܡܐ ܩܕܡܝܐ، ܡܚܘܝܢ̈ܐ ܕܥܒܕܐ ܕܝܗ ܘܚܫܚܬܐ ܘܡܣܬܟܠܢܘܬܐ. ܐܠܟܬܪܘܢ̈ܐ ܘܐܣܪ̈ܐ ܟܝܡܝܝ̈ܐ، ܣܗܡܐ ܩܕܡܝܐ. ܫܡܗ ܐܣܪ̈ܐ ܟܝܡܝܝ̈ܐ، ܡܐ ܝܠܗ ܐܣܪ̈ܐ ܟܝܡܝܝ̈ܐ، ܬܚܒ ܡܢܝܢܐ ܕܐܠܟܬܪܘܢ̈ܐ ܕܫܘܝܘܬܐ، ܐܢܝ ܕܝܠܗ ܥܠ ܫܘܝܐ ܕܬܘܩܦܐ ܒܪܝܐ، ܚܒܫ ܡܨܝܬܐ ܬܪܣܬܐ ܕܢܘܬܪ̈ܐ ܠܐܣܘܪ̈ܐ، ܘܐܝܬܠܢ ܚܫܚܬܐ ܕܫܩܠܚ ܠܐܟܐ ܝܠܗ ܐܣܪ̈ܐ ܟܝܡܝܝ̈ܐ ܘܐܣܪܬܐ ܟܝܡܝܝܬܐ ܐܠܟܬܪܘܢ̈ܐ ܕܫܘܝܘܬܐ. ܒܬ ܐܬܚ ܠܐܟܐ ܐܠܟܬܪܘܢ̈ܐ ܘܐܣܪ̈ܐ ܟܝܡܝܝ̈ܐ. ܗܠܒܬ ܠܐܟܐ ܐܝܬܠܢ ܐܪܡ ܬܘܚܡܢܐ ܕܚܕ ܝܘܡܐ ܒܡܦܠܚܬܐ ܕܐܬܘܬ̈ܐ ܕܐܒܓܕ 28 ܐܝܬܠܢ ܡܨܝ ܕܝܠܗ ܪܘܟܒܐ ܕܟܠܝܗܝ ܡܠܬ̈ܐ ܘܡܦܠܚܝܬܐ ܟܠ ܝܘܡܐ. ܝܠܗ ܗܠܒܬ ܐܢܐ ܐܬܘܬ̈ܐ ܝܠܗ ܐܣܝܪ̈ܐ ܒܚܕܕܐ ܩܕ ܡܦܠܚܚ ܐܬܘܬ̈ܐ، ܡܦܠܚܚ ܦܬܓܡ̈ܐ ܒܘܬ ܟܬܒܬܐ، ܫܒܘܩ ܡܢ ܡܝܬ ܐܬܘܬ̈ܐ ܐܒܓܕܝ̈ܐ ܡܬܘܚܒ̈ܐ. ܗܠܒܬ ܠܐܟܐ ܐܝܬܠܢ ܐܝܟ ܡܢܗܪܬܐ ܠܐܠܘܟܘܢ، ܡܢܝܢܐ ܪܒܐ ܡܢ ܡܠ̈ܐ ܒܐܘܪ̈ܚܬܐ ܝܬܐ، ܦܝܫܝ ܝܬܐ ܘܬܪܣܬܐ ܕܡܠ̈ܐ ܒܟܦܫܬܐ ܕܐܬܘܬ̈ܐ، ممكن ܬܪܣܬܐ ܕܗܘܠܐ ܒܚܘܝܕܐ ܕܢܘܬܪ̈ܐ. ܦܠܐܟܐ ܐܝܬܠܢ ܢܘܬܪ̈ܐ، ܟܦܫܬܐ ܕܢܘܬܪ̈ܐ ܥܒܪ ܐܣܪ̈ܐ ܟܝܡܝܝ̈ܐ. ܐܚܢܝ ܐܝܬܠܢ ܓܘ ܟܠܗ ܒܪܝܬܐ، ܟܐܢ ܚܙܝܬ ܚܕܪ̈ܘܢܘܟ، ܓܘ ܩܘܒܐ، ܓܘ ܒܝܬܘܬܘܟ، ܓܘ ܐܗܐ ܨܘܪܬܐ، ܐܝܟ ܕܝܬܘܢ ܚܙܝܐ، ܟܠ ܡܢܕܝ ܕܚܙܝܬ ܠܗ ܓܘ ܗܕܐ ܨܘܪܬܐ ܝܢ ܓܘ ܒܪܝܬܐ، ܓܘ ܚܝܘܬܘܟ ܝܘܡܝܬܐ، ܝܠܗ ܡܬܘܪܨܬܐ ܡܢ ܢܘܬܪ̈ܐ ܡܚܘܝܕܐ. ܐܝܟ ܡܘܕܝ؟ ܗܘܐ، ܐܝܟ ܕܝܘܚ ܫܩܠܐ ܐܗܐ ܕܝܐ، ܝܠܗ ܗܘܐ، ܐܚܢܝ ܚܡܝܪܐ ܗܘܐ، ܐܝܬܠܢ ܡܝܐ، ܝܠܗ ܡܬܘܪܨܬܐ ܡܢ ܢܘܬܪ̈ܐ، ܡܝܐ ܝܠܗ ܡܬܘܪܨܬܐ ܡܢ ܐܘܟܣܝܓܝܢ ܘܗܝܕܪܘܓܝܢ، ܐܝܬܠܢ H2O، ܝܠܗ ܚܫܠܬܐ ܟܝܡܝܝܬܐ ܕܝܗ، ܐܝܬܠܢ ܫܟܪ، ܝܠܗ ܡܬܘܪܨܬܐ ܡܢ، ܐܝܟ ܕܝܕܥܝܬܘܢ ܫܟܪ ܕܓܠܘܟܘܙ C6H12O6، ܝܠܗ ܡܬܘܪܨܬܐ ܡܢ ܟܪܒܘܢ، ܗܝܕܪܘܓܝܢ، ܐܘܟܣܝܓܝܢ. ܦܐܢܐ ܝܠܗ ܡܬܘܪܨܬܐ ܡܢ ܢܘܬܪ̈ܐ، ܐܗܐ ܢܘܬܪ̈ܐ ܝܠܗ ܐܣܝܪ̈ܐ ܡܚܘܝܕܐ ܒܚܕܕܐ ܒܐܘܪܚܐ ܕܐܣܪ̈ܐ، ܐܣܪ̈ܐ ܟܝܡܝܝ̈ܐ. ܐܝܬܠܢ ܐܝܟ ܕܝܘܚ ܚܙܝܐ ܐܟܐ، ܐܝܬܠܢ ܪܒܐ ܗܘܠܐ ܡܬܘܪܨܐ ܝܠܗ ܡܢ ܣܛܘܟܣ̈ܐ ܐܘ ܡܢܝܢܐ ܕܣܛܘܟܣ̈ܐ، ܒܠܟܐ ܕܡܛܐ ܠ100، ܝܥܢܝ ܠܡܝܐ ܕܣܛܘܟܣ̈ܐ، ܐܝܬܠܢ ܚܕ ܢܘܬܪܐ ܕܟܪܒܘܢ، ܐܝܟ ܡܦܚܠܬܐ ܚܝܕܝ ܢܘܬܪܐ ܕܟܪܒܘܢ ܘܗܝܕܪܘܓܝܢ ܐܘܟܣܝܓܝܢ ܩܐ ܛܘܦܣܐ، ܐܝ ܕܡܬܪܨܝ ܠܢ ܕܩܬܐ ܝܢ ܚܫܠܬܐ ܟܝܡܝܝܬܐ ܕܓܠܘܟܘܙ ܝܠܗ. ܦܐܬܚ ܠܐܟܐ ܐܣܪܐ ܟܝܡܝܝܐ ܝܠܗ ܚܘܝܕܐ ܕܢܘܬܪ̈ܐ ܠܬܪܣܬܐ ܕܡܢܘ̈ܬܐ ܐܘ ܡܪܟܒ̈ܐ ܐܝܘܢܝ̈ܐ، ܝܢ ܝܠܗ ܡܘܝܛܐ ܕܒܝܢ ܬܪܝܢ، ܝܢ ܐܣܪܬܐ ܒܝܢ ܬܪܝܢ ܢܘܬܪ̈ܐ ܡܬܘܪܨܐ ܗܘܠܐ ܚܕܬܐ، ܡܬܪܨܝ ܠܢ ܗܘܠܐ ܚܕܬܐ، ܐܝܬ ܠܗ ܕܝܠܝܬ̈ܐ ܚܕܬ̈ܐ. ܚܠܦܝ ܕܝܠܝܬ̈ܐ ܕܗܕܐ ܗܘܠܐ ܡܢ ܕܝܠܝܬ̈ܐ ܕܣܛܘܟܣ̈ܐ ܫܪܫܝ̈ܐ. ܗܠܒܬ ܠܐܟܐ ܐܝܡܢ ܕܝܘܚ ܗܘܦܐ ܕܗܝܕܪܘܓܝܢ ܥܡ ܐܘܟܣܝܓܝܢ، ܐܝܡܢ ܕܝܠܗ ܡܚܝܘܕܐ ܡܬܪܨܝ ܠܢ ܡܝܐ. ܗܠܒܬ ܡܝܐ ܕܝܠܝܬ̈ܐ ܕܝܗ ܐܢܢܩܝܐ ܝܠܗ ܓܘ ܚܝܘܬܢ. ܦܕܝܠܝܬ̈ܐ ܕܝܗ ܒܬ ܚܠܦܝ ܡܢ ܕܝܠܝܬ̈ܐ ܕܐܝܡܢ ܕܗܘܝ ܗܘܦܐ. ܒܬ ܐܡܪܚ ܠܗ ܐܣܪܐ ܟܝܡܝܝܐ. ܒܬܪ ܗܕܟ ܒܥܕܢܐ ܬܪܨܝ ܐܣܪܐ ܟܝܡܝܝܐ ܫܘܬܦܝ ܢܘܬܪ̈ܐ ܓܘ ܐܠܟܬܪܘܢ̈ܐ ܐܘ ܛܠܩܬܐ ܐܘ ܩܢܝܬܐ ܕܐܠܟܬܪܘܢ̈ܐ. ܗܠܒܬ ܠܐܟܐ ܦܐܫ ܢܘܬܪܐ ܗܠܒܬ ܒܬ ܐܘܪܚܐ ܕܐܝ ܐܣܪܬܐ، ܝܐ ܐܡܐ ܦܐܫ ܐܝܘܢ، ܝܐ ܐܡܐ طاعن ܐܠܟܬܪܘܢ ܐܘ طالق ܐܠܟܬܪܘܢ. ܦܐܣܪܬܐ ܟܝܡܝܝܬܐ ܝܠܗ ܢܬܦܬܐ ܒܝܢ ܢܘܬܪ̈ܐ ܐܘ ܐܝܘܢ̈ܐ ܝܠܗ ܐܣܝܪ̈ܐ ܒܚܕܕܐ. ܒܬ ܐܘܪܚܐ ܕܡܘܕܝ ܒܬ ܗܘܝ ܐܣܝܪ̈ܐ؟ ܝܐ ܐܡܐ طلق ܐܠܟܬܪܘܢ̈ܐ ܝܐ ܫܘܬܦܝ ܐܠܟܬܪܘܢ̈ܐ. ܐܝܬܠܢ ܐܝܟ ܕܝܠܗ ܐܟܐ ܕܘܪܫܐ ܡܚܙܘܝܐ ܝܠܗ، ܒܐܡܪܐ ܝܠܗ، ܐܝܬܠܢ ܝܕܘܥ̈ܐ ܥܠ ܡܬܚܐ ܕܝܬܝܪ ܡܢ 150 ܫܢ̈ܐ، ܥܒܝܕ ܠܗ ܢܘܣܝܐ ܕܡܥܘܕܠ ܐܬܘ ܬܐܘܪܝܐ ܠܐܣܘܪ̈ܐ ܐܝܬܠܢ نظريات، ܡܥܒܕ ܠܗ ܬܐܘܪܝܐ ܐܣܪܐ ܟܝܡܝܝܐ ܘܕܟܪܝ ܐܝܬܠܢ ܬܐܘܪܝܐ ܝܠܗ ܦܘܫܩܐ ܠܚܕܟܡܐ ܕܝܩܘܬܐ ܬܟܠܝ ܥܠ ܚܙܝܬܐ ܕܢܘܣܝܐ. ܐܝܟ ܕܝܠܗ ܡܒܝܘܢܐ ܝܠܗ ܐܝܗܐ ܨܘܪܬܐ، ܡܐ ܝܠܗ ܚܒܫܐ ܡܢ ܪܒܐ ܢܬܪ̈ܐ ܝܠܗ، ܡܨܚ ܚܙܚ ܠܗ ܒܢܬܪ̈ܐ ܒܥܝܢܐ ܣܪܝܩܬܐ. ܦܐܬܐ ܐܚܪܝܬܐ ܐܝܬܠܢ ܢܬܪܐ ܘܡܐ ܕܚܒܫ، ܐܚܢܝ ܐܝܟ ܕܝܕܥܝܬܘܢ ܓܘ ܣܕܪܐ ܩܕܡܝܐ ܕܝܬܘܢ ܫܩܝܠܐ، ܓܘ ܣܕܪܐ ܫܬܝܬܝܐ، ܐܝܬܠܢ ܝܢ ܣܕܪܐ ܫܒܝܥܝܐ، ܙܕܝܪܘܬܐ ܕܐܠܟܬܪܘܢ̈ܐ ܓܘ ܢܬܪܐ. ܗܠܒܬ ܠܐܟܐ ܐܝܬܠܢ ܢܬܪܐ ܡܢ ܡܘܕܝ ܚܒܫܐ، ܢܬܪܐ ܚܒܫܐ ܝܠܗ ܥܠ ܓܪܘܡܐ ܘܗܘ ܕܚܒܫܐ ܥܠ ܦܪܘܬܘܢ̈ܐ، ܘܐܝܬܠܢ ܢܝܘܬܪܘܢ̈ܐ ܘܒܪܝܐ ܕܢܬܪܐ ܟܐ ܚܒܫܐ ܥܠ ܐܠܟܬܪܘܢ̈ܐ. ܐܠܟܬܪܘܢ̈ܐ ܗܠܒܬ ܐܝܬܠܢ ܐܡܝܪܢ ܫܚܘܢܬܐ ܕܝܗ ܝܠܗ، ܐܠܟܬܪܘܢ̈ܐ ܝܠܗ ܓܠܘܣܬܐ ܘܦܪܘܬܘܢ̈ܐ ܝܠܗ ܣܝܘܡܬܐ ܘܢܝܘܬܪܘܢ̈ܐ ܝܠܗ ܬܘܩܠܬܐ، ܠܝܬܠܗ ܫܚܘܢܬܐ. ܗܠܒܬ ܐܟܐ ܐܬܚ ܫܘܝܐ ܩܕܡܝܐ، ܗܘܐ ܫܘܝܐ ܩܕܡܝܐ، ܐܟܐ ܐܝܬܠܢ ܟܡܐ ܫܘܝܐ ܝܠܗ؟ ܬܠܬܐ. ܗܠܒܬ ܐܝܐ ܟܠܝܬܐ ܝܠܗ ܒܘܬ ܡܢܝܢܐ ܕܐܠܟܬܪܘܢ̈ܐ ܕܚܒܫ ܠܗܝ ܟܠ ܚܕ ܢܬܪܐ. ܗܘܝܐ ܫܘܝܐ ܬܘܩܦܐ ܩܕܡܝܬܐ ܒܘܫ ܩܪܝܒܬܐ ܠܓܪܘܡܐ. ܐܗܐ ܝܠܗ ܓܪܘܡܐ ܕܚܒܫܐ ܥܠ ܦܪܘܬܘܢ̈ܐ ܢܝܘܬܪܘܢ̈ܐ. ܒܡܨܝܬܐ ܕܐܗܐ ܫܘܝܐ ܒܩܒܠܬܐ ܬܪܝܢ ܐܠܟܬܪܘܢ̈ܐ ܐܝܟ ܣܓܐ ܥܠܝܐ. ܬܪܝ ܐܠܟܬܪܘܢ̈ܐ ܒܘܬ ܩܢܝ ܐܗܐ ܫܘܝܐ. ܡܫܪܝ ܐܠܟܬܪܘܢ̈ܐ ܒܡܠܝܬܐ ܫܘܝܐ ܬܘܩܦܐ ܬܪܝܢܐ، ܒܠܚܘܕ ܒܬܪ ܡܠܝܬܐ ܕܫܘܝܐ ܩܕܡܝܐ، ܡܨܐ ܫܘܝܐ ܬܪܝܢܐ ܒܩܒܠ ܬܡܢܝܐ ܐܠܟܬܪܘܢ̈ܐ ܐܝܟ ܣܓܐ ܥܠܝܐ. ܐܟܐ ܐܝܬܠܢ ܬܡܢܝܐ ܐܠܟܬܪܘܢ̈ܐ، ܗܠܒܬ ܠܐ ܝܠܗ ܡܐܟ ܕܐܡܪܚ ܫܪܛ ܐܠܐ ܡܪܝ ܒܬܡܢܝܐ ܐܠܟܬܪܘܢ̈ܐ. ܐܝܬܠܢ ܚܕܟܡܐ ܢܬܪ̈ܐ ܣܢܝܩܐ ܝܠܗ ܠܐܪܒܥܐ ܐܠܟܬܪܘܢ̈ܐ، ܬܠܬܐ ܐܠܟܬܪܘܢ̈ܐ ܒܬ ܗܘܝ ܡܠܝܐ. ܒܘܬ ܗܕܟ ܐܝܡܢ ܕܣܢܩ ܐܠܟܬܪܘܢ̈ܐ ܝܐ ܐܡܐ ܡܘ ܥܒܕ؟ ܐܣܪ ܒܐܣܪܬܐ، ܝܐ ܐܡܐ ܩܢܝ ܐܠܟܬܪܘܢ̈ܐ ܝܢ ܛܠܩ ܠܗܝ ܐܠܟܬܪܘܢ̈ܐ. ܒܘܬ ܗܕܟ ܕܐܝܐ ܒܘܬ ܣܘܪܓܕܐ ܕܝܢ ܝܠܗ ܚܒܝܫܐ ܥܠ 13 ܟܢܘܫܝܬ̈ܐ، ܟܠ ܚܕ ܟܢܘܫܬܐ ܥܠ ܟܡܐ ܐܠܟܬܪܘܢ̈ܐ ܛܥܢ ܬܘܩܦܐ ܒܪܝܐ. ܐܝܬܠܢ ܢܘܩܙܬܐ ܕܬܠܬܐ، ܫܘܝܐ ܐܚܪܝܐ ܘܗܘ ܕܝܠܗ ܒܘܫ ܪܚܩܐ ܡܢ ܓܪܘܡܐ، ܚܒܫ ܫܘܝܐ ܬܘܩܦܐ ܬܠܝܬܝܐ، ܐܝܬܠܢ ܠܛܘܦܣܐ ܕܢܬܪܐ ܕܟܠܘܪ، ܐܟܐ ܐܝܐ ܝܠܗ ܢܬܪܐ ܕܟܠܘܪ، ܐܗܐ ܥܠ ܫܒܥܐ ܐܠܟܬܪܘܢ̈ܐ. ܝܥܢܝ ܢܬܪܐ ܕܟܠܘܪ ܟܡܐ ܝܠܗ ܡܢܝܢܐ ܐܠܟܬܪܘܢ̈ܐ ܕܝܗ؟ ܡܢܝܢܐ ܢܬܪܝܐ ܝܠܗ 17 ܐܠܟܬܪܘܢ̈ܐ. ܒܠܚܘܕ ܫܘܝܐ ܒܪܝܐ ܐܗܐ ܠܐ ܝܠܗ ܡܠܝܐ. ܠܐܟܐ ܚܙܝܬܘܢ ܠܗ ܝܠܗ ܛܥܢ ܥܠ ܫܒܥܐ ܐܠܟܬܪܘܢ̈ܐ ܫܘܝܐ ܒܪܝܐ. ܝܥܢܝ ܟܡܐ ܒܬ ܣܢܩ ܠܐܠܟܬܪܘܢ̈ܐ ܩܕ ܗܘܐ ܫܘܝܐ ܡܠܝܐ، ܝܢ ܗܐ ܐܡܪܚ ܢܬܪܐ ܫܠܝܬܐ مستقرة ܗܘܝܐ ܠܚܕ ܐܠܟܬܪܘܢ. ܐܟܐ ܐܝܬܠܢ ܡܢܝܢܐ ܕܐܠܟܬܪܘܢ̈ܐ ܘܙܕܝܪܘܬܝܗܝ. ܝܠܘܦ̈ܐ، ܐܟܐ ܐܝܬܠܢ ܡܢܝܢܐ ܐܠܟܬܪܘܢ̈ܐ ܙܕܝܪܘܬܝܗܝ. ܡܢܝܢܐ ܕܐܠܟܬܪܘܢ̈ܐ ܒܬ ܝܕܥܚ ܠܗ ܠܦܘܬ ܡܢܝܢܐ ܢܬܪܝܐ ܕܟܠ ܐܠܟܬܪܘܢ. ܦܚܠܬܐ، ܟܠ ܢܬܪܐ. ܐܝܬܠܢ ܠܐܟܐ ܐܡܝܪܢ ܢܬܪܐ ܕܟܠܘܪ ܝܠܗ ܡܢܝܢܐ ܢܬܪܝܐ ܕܝܗ ܝܠܗ 17. ܝܥܢܝ ܡܥܢܝܐ ܕܝܗ ܡܢܝܢܐ ܕܐܠܟܬܪܘܢ̈ܐ ܕܝܗ ܝܠܗ 17 ܐܠܟܬܪܘܢ̈ܐ ܐܝܬܠܗ ܒܘܬ ܡܦܠܓܝ، ܝܢ ܒܘܬ ܦܝܫܝ ܡܦܘܠܓܐ ܠܬܠܬܐ ܫܘܝ̈ܐ، ܫܘܝܐ ܬܠܝܬܝܐ ܝܠܗ ܕܚܒܫ ܥܠ ܫܒܥܐ ܐܠܟܬܪܘܢ̈ܐ. ܦܠܐܟܐ ܐܝܬܠܢ ܡܢܝܢܐ ܢܬܪܝܐ ܡܐ ܝܠܗ؟ ܡܢܝܢܐ ܢܬܪܝܐ ܝܠܗ ܡܢܝܢܐ ܕܦܪܘܬܘܢ̈ܐ ܓܘ ܢܬܪܐ، ܐܠܐ ܠܝܬܠܗ ܠܢܬܪܐ ܫܚܘܢܬܐ. ܒܘܬ ܐܗܐ ܛܦܣܢ ܡܢܝܢܐ ܢܬܪܝܐ ܡܢܝܢܐ ܕܐܠܟܬܪܘܢ̈ܐ ܓܘ ܢܬܪܐ. ܝܥܢܝ ܡܢܝܢܐ ܢܬܪܝܐ ܝܠܗ ܗܠ ܒܬ ܒܝܬܐ ܡܢܝܢܐ ܐܠܟܬܪܘܢܝܐ. ܐܝܬܠܢ ܠܐܟܐ ܛܦܣܢܝ ܐܠܟܬܪܘܢ̈ܐ ܓܘ ܢܬܪܐ ܦܘܬ ܫܘܝܐ ܕܬܘܩܦܐ ܙܕܝܪܘܬܝܗܝ. ܐܝܟ ܕܐܡܝܪܢ ܓܘ ܛܘܦܣܐ ܐܣܟܝܡܐ ܕܬܪܝ، ܐܚܢܝ ܐܡܝܪܢ ܐܠܟܬܪܘܢܐ ܕܫܘܝܘܬܐ ܡܐ ܝܠܗ؟ ܐܠܟܬܪܘܢܐ ܕܫܘܝܘܬܐ ܝܠܗ ܗܘ ܫܘܝܐ ܒܪܝܐ. ܫܘܝܐ ܒܪܝܐ ܒܘܫ ܪܚܩܐ ܠܐܠܟܬܪܘܢܐ ܘܐܣܪܐ ܒܬ ܦܐܫ ܩܪܝܐ ܐܠܟܬܪܘܢܐ ܕܫܘܝܘܬܐ. ܐܠܟܬܪܘܢܐ ܕܫܘܝܘܬܐ ܝܠܗ ܐܠܟܬܪܘܢܐ ܢܦܝܠܐ ܓܘ طبقة ܒܪܝܬܐ ܠܢܬܪܐ، ܬܚܒܐ ܕܝܠܝܬ̈ܐ ܕܟܝܡܝܐ ܠܢܬܪܐ. ܠܐܟܐ ܐܝܬܠܢ ܐܢܝ ܝܠܗ، مثلا ܕܝ ܐܬܚ ܩܐ ܛܘܦܣܐ، ܐܝܬܠܢ ܐܗܐ ܐܣܟܝܡܐ ܕܬܪܝ ܝܠܗ ܙܕܝܪܘܬܐ ܕܐܠܟܬܪܘܢ̈ܐ ܓܘ ܢܬܪܐ. ܒܘܬ ܐܗܐ ܕܐܬܚ ܐܚܢܝ ܐܡܝܪܢ ܐܠܟܬܪܘܢܐ ܕܫܘܝܘܬܐ ܐܠܟܬܪܘܢܐ ܕܢܦܠܝ ܓܘ طبقة ܒܪܝܐ. ܐܢ ܐܝܟ ܛܘܦܣܐ ܫܘܐܠܐ، ܡܐ ܝܠܗ ܐܠܟܬܪܘܢܐ ܕܫܘܝܘܬܐ ܠܢܬܪܐ ܕܟܠܘܪ؟ ܒܬ ܐܡܪܚ ܝܠܗ ܫܒܥܐ ܐܠܟܬܪܘܢ̈ܐ. ܫܒܥܐ ܐܠܟܬܪܘܢ̈ܐ، ܐܢܝ ܕܝܠܗ طبقة ܐܚܪܝܐ ܒܬ ܐܡܪܚ ܐܠܟܬܪܘܢܐ ܕܫܘܝܘܬܐ. ܐܬܚ ܫܘܐܠܐ ܕܫܪܪ ܡܐ ܝܠܗ ܒܐܡܪܐ، ܐܝܡܐ ܐܠܟܬܪܘܢ̈ܐ ܦܝܫܝ ܡܘܦܠܚܐ ܠܬܪܨܬܐ ܕܐܣܘܪ̈ܐ؟ ܗܠܒܬ ܐܟܐ ܠܐ ܝܠܗ ܟܠܗ ܢܬܪ̈ܐ ܝܠܗ ܣܢܝܩܐ ܐܠܟܬܪܘܢܐ ܕܫܘܝܘܬܐ، ܝܢ ܐܣܘܪ̈ܐ ܐܣܪܝ ܒܐܠܟܬܪܘܢܐ ܕܫܘܝܘܬܐ. ܣܘܓܐ ܕܢܬܪ̈ܐ، ܦܘܢܝܐ ܕܐܗܐ ܫܪܪ ܝܠܗ، ܣܘܓܐ ܕܢܘܬܪ̈ܐ ܬܪܣܝ ܐܣܘܪ̈ܐ ܒܡܦܠܚܬܐ ܕܐܠܟܬܪܘܢ̈ܐ ܕܫܘܝܘܬܐ. ܐܠܟܬܪܘܢ̈ܐ ܕܫܘܝܘܬܐ ܗܠܒܬ ܐܢܝ ܦܢܝ ܠܦܘܬ ܣܢܝܩܘ̈ܬܐ، ܣܢܝܩܘ̈ܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܣܟܝܡܐ ܬܠܝܬܝܐ، ܣܕܝܪܘܬܐ ܕܟܠ ܡܢ ܢܘܬܪܐ ܕܐܘܟܣܝܓܢ ܘܢܘܬܪܐ ܕܨܘܕܝܘܡ ܥܠ ܫܘܝܐ، ܥܠ ܐܝܐ ܐܝܬܠܢ ܢܘܬܪܐ ܕܐܟܝ ܒܬ ܦܝܫܝ ܡܦܘܠܓܐ ܐܠܟܬܪܘܢ̈ܐ ܥܠ ܫܘܝܐ ܕܬܘܩܦܐ. ܬܠܬܐ ܫܘܝܐ ܐܝܬܠܢ ܐܘܟܣܝܓܢ، ܢܘܬܪܐ ܕܐܘܟܣܝܓܢ. ܡܢܝܢܐ، ܠܐܟܐ ܐܝܬܠܢ ܐܘܟܣܝܓܢ، ܡܢܝܢܐ ܟܠܢܝܐ ܠܐܠܟܬܪܘܢ̈ܐ ܝܠܗ 8، ܝܥܢܝ 8 ܐܠܟܬܪܘܢ̈ܐ، ܡܢܝܢܐ ܕܐܠܟܬܪܘܢ̈ܐ ܝܢ نفس ܥܕܢܐ ܒܝܬܐ ܝܠܗ 8 ܡܢܝܢܐ ܢܘܬܪܝܐ ܕܢܘܬܪܐ ܕܐܘܟܣܝܓܢ. ܫܘܝܐ ܩܕܡܝܐ ܒܬ ܛܥܢ ܦܚܠܬܐ ܬܪܝ ܐܠܟܬܪܘܢ̈ܐ. ܫܘܝܐ ܬܪܝܢܐ ܒܬ ܛܥܢ ܐܫܬܐ. ܠܡܐ ܝܠܘܦ̈ܢ؟ ܚܕܟܡܐ ܦܘܢܝ̈ܐ ܐܝܡܢ ܕܝܘܚ ܓܘ ܡܕܪܫܝܬܐ ܕܝܘܚ ܡܘܩܪܐ ܚܕܟܡܐ ܝܠܘܦ̈ܐ، ܫܘܐܠܐ، ܪܒܐ ܫܘܐܠܐ ܝܠܗ ܒܬ ܡܒܘܩܪܐ ܠܡܐ ܬܪܝ ܫܘܝܐ ܐܝܬܠܗ، ܣܒܒ ܬܡܢܝܐ ܐܠܟܬܪܘܢ̈ܐ ܐܝܬܠܗ. ܫܘܝܐ ܩܕܡܝܐ ܐܡܝܪܢ ܝܠܗ ܚܒܫ ܥܠ ܬܪܝ ܐܠܟܬܪܘܢ̈ܐ. ܫܘܝܐ ܕܬܪܝ ܛܥܢ ܟܡܐ ܠܦܘܬ ܡܢܝܢܐ ܢܘܬܪܝܐ ܕܝܗ، ܝܢ ܦܘܬ ܡܢܝܢܐ ܐܠܟܬܪܘܢ̈ܐ؟ ܐܫܬܐ. ܗܠܒܬ ܐܢܐ ܦܝܫܠܗ ܟܡܐ؟ ܐܫܬܐ ܐܠܟܬܪܘܢ̈ܐ ܫܘܝܐ ܒܪܝܐ. ܗܠܒܬ ܠܐܟܐ ܠܐ ܝܠܗ، ܝܢ ܡܐܟ ܕܐܡܪܚ، ܟܠ ܢܘܬܪܐ ܓܪܓ ܗܘܐ ܠܗ ܬܠܬܐ ܫܘܝ̈ܐ. ܠܐܟܐ ܐܝܬܠܗ ܢܘܬܪܐ ܕܐܘܟܣܝܓܢ ܐܝܬܠܗ ܬܪܝ ܫܘܝ̈ܐ. ܕܐܝܐ ܝܠܘܦ̈ܐ ܐܢ ܒܩܪܢ ܫܘܐܠܐ، ܐܠܟܬܪܘܢ̈ܐ ܕܫܘܝܘܬܐ ܠܢܘܬܪܐ ܕܐܘܟܣܝܓܢ ܟܡܐ ܝܠܗ؟ ܐܝܬܠܗ ܐܫܬܐ. ܚܒܫ ܢܘܬܪܐ ܕܐܘܟܣܝܓܢ ܥܠ ܐܫܬܐ ܐܠܟܬܪܘܢ̈ܐ ܕܫܘܝܘܬܐ. ܐܚܢܝ ܐܡܝܪܢ ܫܘܐܠܐ ܕܝܢ ܟܡܐ ܒܬ ܗܘܐ ܡܠܝܐ؟ ܬܪܝ. ܝܥܢܝ ܐܟܐ ܐܘܟܣܝܓܢ، ܢܘܬܪܐ ܕܐܘܟܣܝܓܢ ܝܠܗ ܣܢܝܩܐ ܠܬܪܝ ܐܠܟܬܪܘܢ̈ܐ ܩܕ ܦܝܫܐ ܢܘܬܪܐ ܫܠܝܬܐ. ܐܬܚ ܢܘܬܪܐ ܕܨܘܕܝܘܡ. ܡܢܝܢܐ ܟܠܢܝܐ ܠܐܠܟܬܪܘܢ̈ܐ ܐܝܬܠܗ 11، ܝܢ ܡܢܝܢܐ ܢܘܬܪܝܐ ܝܠܗ 11. ܐܢܐ 11 ܒܬ ܡܦܠܓܝ ܠܬܠܬܐ ܫܘܝ̈ܐ. ܕܐܝܐ ܠܐܟܐ ܐܝܬܠܢ ܚܙܘܡܘܢ ܦܘܪܫܢܐ ܒܝܢ ܨܘܕܝܘܡ ܘܐܘܟܣܝܓܢ، ܢܘܬܪܐ ܕܨܘܕܝܘܡ ܝܠܗ ܣܢܝܩܐ ܠܬܠܬܐ ܫܘܝ̈ܐ ܣܒܒ 11 ܝܠܗ. ܫܘܝܐ ܩܕܡܝܐ ܒܬ ܛܥܢ ܬܪܝ ܐܠܟܬܪܘܢ̈ܐ. ܫܘܝܐ ܬܪܝܢܐ ܝܠܗ ܟܡܐ؟ ܬܡܢܝܐ. ܐܚܢܝ ܐܡܝܪܢ ܫܘܝܐ ܬܪܝܢܐ ܝܠܗ ܬܡܢܝܐ، ܐܢܐ ܟܡܐ ܦܝܫܠܗ؟ 10. ܟܡܐ ܝܠܗ ܡܢܝܢܐ ܐܠܟܬܪܘܢ̈ܐ؟ ܝܠܗ 11، ܝܥܢܝ ܒܬ ܗܘܐ ܠܗ ܚܕ ܫܘܝܐ ܐܚܪܢܐ ܒܪܝܐ ܝܠܗ ܚܕ. ܠܐܟܐ ܟܡܐ ܐܠܟܬܪܘܢ̈ܐ ܕܫܘܝܘܬܐ ܐܝܬܠܗ ܢܘܬܪܐ ܕܨܘܕܝܘܡ؟ ܚܕ ܐܠܟܬܪܘܢܐ. ܦܐ ܠܐܟܐ ܐܝܬܠܢ، ܐܝܡܢ ܕܦܐܫ ܒܬܪ ܗܕܟ ܐܬܚ ܐܣܪܬܐ ܐܝܘܢܝܬܐ، ܐܝܘܢ، ܠܐܟܐ ܦܐܫ ܐܝܘܢ ܣܝܘܡܐ ܣܒܒ ܐܝܬܠܗ ܚܕܐ ܐܠܟܬܪܘܢ، ܚܕܐ ܐܠܟܬܪܘܢ ܣܢܝܐ ܝܠܗ ܐܠܗ ܕܝܗ ܒܘܫ ܦܫܝܛܐ ܝܠܗ ܐܠܗ ܛܠܩ ܠܗ ܡܢ ܡܬܩܢ̈ܐ ܫܒܥܐ ܐܠܟܬܪܘܢ̈ܐ. ܦܪܡܘܝܬܘܢ ܝܠܘܦ̈ܐ؟ ܠܐܟܐ ܝܗܘܐ ܢܘܬܪܐ، ܐܝܬܠܢ ܬܪܝ ܢܘܬܪ̈ܐ ܕܐܘܟܣܝܓܢ ܘܨܘܕܝܘܡ. ܒܬ ܐܬܚ ܢܘܬܪ̈ܐ ܐܚܪ̈ܢܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܣܟܝܡܐ ܬܠܬܐ، ܬܚܦܬܐ ܕܡܢܝܢܐ ܕܐܠܟܬܪܘܢ̈ܐ ܕܫܘܝܘܬܐ. ܦܐܫ ܡܘܦܠܚܐ ܐܗܐ ܣܘܪܓܕܐ، ܡܨܝܬ ܡܦܠܚܝܬ ܐܗܐ ܣܘܪܓܕܐ ܠܬܚܦܬܐ ܕܡܢܝܢܐ ܕܐܠܟܬܪܘܢ̈ܐ ܕܫܘܝܘܬܐ ܓܘ ܢܘܬܪܐ. ܕܐܟܝ؟ ܒܬ ܐܬܚ. ܐܚܢܝ ܗܠܒܬ ܐܝܐ ܐܘܐ ܣܘܪܓܕܐ ܫܩܝܠܘܬܘܢ ܠܗ ܓܘ ܣܕܪܐ ܫܒܝܥܝܐ، ܣܘܪܓܕܐ ܕܝܢ ܕܘܪܬܢܝܐ ܕܣܛܘܟܣ̈ܐ ܝܠܗ ܚܒܝܫܐ ܡܢ 18 ܟܢܘܫܝܬ̈ܐ. ܚܕ، ܬܪܝ، ܬܠܬܐ، ܗܠ 18 ܐܝܬܠܢ، ܐܢܐ ܝܠܗ ܣܛܘܟܣ̈ܐ ܟܝܡܝܝܐ. ܒܬ ܐܬܚ ܟܠ ܚܕ ܡܢܝܗܝ ܕܐܟܝ ܝܠܗ ܡܢܝܢܐ ܕܐܠܟܬܪܘܢ̈ܐ ܕܫܘܝܘܬܐ. ܐܝܬܠܢ ܟܢܘܫܬܐ ܩܕܡܝܬܐ ܡܢܝܢܐ ܕܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܚܕ. ܟܢܘܫܬܐ ܕܬܪܝ ܝܠܗ ܬܪܝ ܐܠܟܬܪܘܢ̈ܐ ܕܫܘܝܘܬܐ. ܟܢܘܫܬܐ ܕܬܠܬܐ ܝܠܗ ܬܠܬܐ، ܕܐܪܒܥܐ ܐܪܒܥܐ، ܚܡܫܐ، ܐܫܬܐ، ܐܢܐ ܐܠܟܬܪܘܢ̈ܐ ܕܫܘܝܘܬܐ. ܡܛܚ ܟܢܘܫܬܐ ܕ13. ܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܬܠܬܐ. ܡܐܟ ܐܬܚ مثلا ܐܝܬܠܢ ܐܠܘܡܝܢܝܘܡ، ܐܝܬܠܢ ܓܠܝܘܡ، ܐܟܐ ܐܝܬܠܢ ܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܬܠܬܐ. ܝܥܢܝ ܬܠܬܐ ܝܠܗ ܓܘ ܫܘܝܐ ܐܚܪܝܐ ܒܪܝܐ، ܐܚܢܝ ܐܡܪܢ ܐܠܟܬܪܘܢ̈ܐ ܕܫܘܝܘܬܐ ܝܠܗ ܫܘܝܐ ܒܪܝܐ. ܐܝܬܠܢ ܕܝܐ ܟܪܒܘܢ، ܣܝܠܝܟܘܢ، ܐܢܐ ܐܝܬܠܢ، ܐܢܐ ܣܛܘܟܣ̈ܐ ܐܝܬܠܢ ܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܐܪܒܥܐ. ܐܗܐ ܝܠܗ ܐܪܒܥܐ. ܠܦܘܬ ܐܗܐ ܡܢܝܢܐ. ܐܝܬܠܢ ܢܝܘܢ، ܐܝܬܠܢ ܦܘܣܦܬ، ܡܢܝܢܐ ܕܐܠܟܬܪܘܢ̈ܐ ܕܐܢܐ ܣܛܘܟܣ̈ܐ ܝܠܗ ܚܡܫܐ. ܝܥܢܝ ܟܣܝܐ ܐܚܪܝܐ ܒܛܥܢ ܚܡܫܐ ܐܠܟܬܪܘܢ̈ܐ ܕܫܘܝܘܬܐ. ܟܢܘܫܬܐ ܕ16 ܝܠܗ ܐܫܬܐ. ܐܘܟܣܝܓܢ ܝܠܗ، ܟܒܪܝܬ ܝܠܗ، ܣܝܠܝܟܘܢ ܝܠܗ. ܠܐܟܐ ܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܐܫܬܐ. ܟܣܝܐ ܒܪܝܐ، ܝܢ ܫܘܝܐ ܒܪܝܐ. ܘܐܝܬܠܢ ܦܠܘܪ ܘܟܠܘܪ ܘܗܕܝ ܣܛܘܟܣ̈ܐ، ܐܠܟܬܪܘܢ̈ܐ ܕܫܘܝܘܬܐ ܕܝܗ ܝܠܗ ܫܒܥܐ. ܐܝܟ ܕܐܡܝܪܢ ܕܝܐ ܓܘ ܛܘܦܣܐ ܕܒܪܐ ܐܣܟܝܡܐ ܕܬܪܝ، ܐܠܟܬܪܘܢܐ ܕܫܘܝܘܬܐ ܒܪܝܐ ܝܢ ܫܘܝܐ ܒܪܝܐ ܕܟܠܘܪ ܝܠܗ 7 ܐܠܟܬܪܘܢ̈ܐ ܒܛܥܢ. ܐܝܬܠܢ ܟܢܘܫܬܐ ܐܚܪܝܬܐ ܝܠܗ 8. 8، ܝܥܢܝ ܫܘܝܐ ܒܪܝܐ، ܐܠܟܬܪܘܢܐ ܕܫܘܝܘܬܐ ܕܝܗ ܝܠܗ 8. ܐܗܐ ܟܢܘܫܬܐ ܒܬ ܐܡܪܚ ܠܗ ܝܠܗ ܫܠܝܬܐ. ܝܠܗ ܫܠܝܐ. ܢܬܪ̈ܐ، ܐܢܐ ܣܛܘܟܣ̈ܐ ܝܠܗ ܫܠܝܐ. ܠܐ ܡܨܝ ܒܙܚܡܬ ܡܚܝܕܝ ܡܢ ܣܛܘܟܣ̈ܐ ܐܚܪ̈ܢܐ، ܣܒܒ ܠܐ ܝܠܗ ܣܢܝܩܐ ܠܐܠܟܬܪܘܢ̈ܐ. ܐܠܟܬܪܘܢܐ ܕܫܘܝܘܬܐ ܒܪܝܐ ܝܠܗ 8 ܐܠܟܬܪܘܢ̈ܐ. ܫܒܘܩ ܡܢ ܗܝܠܝܘܡ. ܗܝܠܝܘܡ ܐܝܬܠܗ ܬܪܝܢ ܐܠܟܬܪܘܢ̈ܐ ܕܫܘܝܘܬܐ. ܬܪܝܢ ܐܠܟܬܪܘܢ̈ܐ ܕܫܘܝܘܬܐ، ܝܥܢܝ ܚܕ ܫܘܝܐ ܐܝܬܠܗ، ܗܘ ܕܝܠܗ ܡܠܝܐ. ܒܘܬ ܗܕܟ ܡܨܝܢܬܐ ܝܠܗ ܠܣܛܘܟܣ̈ܐ ܐܚܪ̈ܢܐ، ܐܝܟ ܟܠܘܪ ܝܠܗ، ܐܝܟ ܟܪܒܘܢ، ܐܝܟ ܢܝܘܢ ܐܝܬܠܢ، ܘܐܝܟ ܟܠܣܝܘܡ، ܐܢܐ ܡܨܝ ܡܚܝܕܝ ܡܢ ܣܛܘܟܣ̈ܐ ܐܚܪ̈ܢܐ ܣܒܒ ܠܐ ܝܠܗ ܫܠܝܐ. ܒܬ ܐܬܚ ܠܐܟܐ ܐܠܟܬܪܘܢܐ ܕܫܘܝܘܬܐ ܘܣܕܪܬܐ ܕܣܘܪܓܕܐ ܕܘܪܬܢܝܐ ܐܝܟ ܕܡܘܒܝܢ ܠܐܟܐ. ܐܠܟܬܪܘܢܐ ܕܫܘܝܘܬܐ ܝܠܗ ܫܘܝܐ ܝܠܗ ܓܘ ܟܠܝܗܝ ܣܛܘܟܣ̈ܐ ܚܕ ܟܢܘܫܬܐ. ܒܘܬ ܐܗܐ ܒܠܟܐ ܕܡܥܕܪܢܝ ܠܘܟ ܪܩܡܐ ܕܟܢܘܫܬܐ ܥܠ ܬܚܒܬܐ ܕܡܢܝܢܐ ܕܐܠܟܬܪܘܢܐ ܕܫܘܝܘܬܐ ܠܚܕܟܡܐ ܢܬܪ̈ܐ. ܐܝܟ ܕܐܡܝܪܢ، ܪܩܡܐ ܕܟܢܘܫܬܐ 12، ܝܥܢܝ ܐܠܟܬܪܘܢܐ ܕܫܘܝܘܬܐ ܕܐܢܐ ܣܛܘܟܣ̈ܐ ܝܠܗ 2. ܐܝܬܠܢ ܕ14، ܡܢܝܢܐ ܕܐܠܟܬܪܘܢܐ ܕܫܘܝܘܬܐ ܕܐܗܐ ܟܢܘܫܬܐ ܝܠܗ 4. ܒܬ ܝܕܥܚ ܒܘܬ ܪܩܡܐ ܕܟܢܘܫܬܐ. ܒܬ ܐܬܚ ܕܐܝܐ ܬܪܨܬܐ ܕܐܣܘܪ̈ܐ. ܬܪܨܬܐ ܕܐܣܘܪ̈ܐ ܕܐܟܝ ܝܠܗ؟ ܝܠܗ ܡܢܝܢܐ ܕܐܠܟܬܪܘܢ̈ܐ ܓܘ ܫܘܝܐ ܕܬܘܩܦܐ ܒܪܝܐ ܒܘܫ ܪܚܩܐ ܠܢܬܪܐ ܗܘ ܬܚܒ ܐܢ ܝܗܘܐ ܒܡܨܝܬܐ ܕܢܬܪܐ ܬܪܨܬܐ ܕܐܣܘܪ̈ܐ ܝܢ ܠܐ. ܐܝܟ ܕܐܡܝܪܢ ܕܐܝܐ، ܫܘܝܐ ܒܪܝܐ، ܐܠܟܬܪܘܢܐ ܕܫܘܝܘܬܐ، ܠܐ ܝܠܗ ܡܨܝܢܬܐ ܢܬܪܐ ܕܗܘܦܐ ܐܝܬܠܢ ܝܩܝܪ̈ܐ ܝܢ ܛܪܩܐ، ܐܢܝ ܕܝܠܗ ܟܢܘܫܬܐ 18 ܐܡܪܚ ܠܗ، ܝܠܗܝ ܐܣܪܐ ܟܝܡܝܝܐ. ܣܒܒ ܡܘܕܝ؟ ܫܒܘܩ ܡܢ ܗܝܠܝܘܡ. ܗܝܠܝܘܡ ܐܡܝܪܢ ܐܝܟܝ ܐܝܬܠܗ ܬܪܝ ܐܠܟܬܪܘܢ̈ܐ. ܩܢܝ ܢܬܪܐ ܕܣܛܘܟܣܐ ܕܟܢܘܫܬܐ 18، ܬܡܢܝܐ ܐܠܟܬܪܘܢ̈ܐ ܕܫܘܝܘܬܐ، ܩܢܝ ܐܝܬܠܢ ܬܡܢܝܐ ܐܠܟܬܪܘܢ̈ܐ ܕܫܘܝܘܬܐ ܝܠܗ ܐܝܟܢܝܘܬܐ ܕܝܠܢܝܬܐ، ܝܥܢܝ ܝܠܗ ܫܠܝܬܐ، ܠܐ ܝܠܗ ܣܢܝܩܐ ܠܐܣܘܪ̈ܐ. ܒܘܬ ܗܕܟ ܠܐ ܝܠܗ ܣܢܝܩܬܐ ܠܐܣܘܪ̈ܐ. ܒܘܬ ܐܝܬܠܢ ܫܘܐܠܐ ܕܫܪܪ، ܐܝܡܐ ܟܢܘܫܬܐ ܡܢ ܣܘܪܓܕܐ ܕܘܪܬܢܝܐ ܒܨܘܪܐ ܡܐ ܕܗܘܐ ܢܬܪܝܗܝ ܐܣܪ̈ܐ ܟܝܡܝܝ̈ܐ، ܝܥܢܝ ܐܣܪܝ ܐܣܪ̈ܐ ܟܝܡܝܝ̈ܐ ܡܢ ܣܛܘܟܣ̈ܐ ܐܚܪ̈ܢܐ. ܝܠܗ ܟܢܘܫܬܐ ܕ18. ܝܠܗ ܟܢܘܫܬܐ ܕ18 ܝܠܗ ܗܘܦܐ ܝܩܝܪ̈ܐ، ܝܢ ܐܡܪܚ ܠܗ ܒܥܪܒܝ الغازات النبيلة. ܐܝܬܠܢ ܟܢܘܫܬܐ ܕ18 ܩܠܝܠܘܬܐ ܕܒܨܘܪܘܬܐ ܬܪܨܬܐ ܕܐܣܪܬܐ ܟܝܡܝܝܬܐ ܡܢ ܣܛܘܟܣ̈ܐ ܐܚܪ̈ܢܐ ܝܢ ܢܬܪܐ ܕܣܛܘܟܣ̈ܐ ܐܚܪ̈ܢܐ. ܒܬ ܐܬܚ ܦܬܐ ܐܚܪܬܐ. ܝܠܘܦ̈ܐ، ܐܝܬܠܢ ܠܐܟܐ ܡܠܝܬܐ ܕܫܘܝܐ ܕܬܘܩܦܐ ܒܪܝܐ ܒܘܫ ܪܚܩܐ. ܕܐܟܝ ܒܬ ܡܠܐ؟ أكيد ܒܬ ܐܣܪ. ܒܬ ܐܣܪ ܒܬܠܬܐ ܐܘܪ̈ܚܬܐ، ܝܐ ܐܡܐ ܩܢܐ ܐܘ ܛܠܩ ܐܘ ܫܘܬܦ ܒܐܠܟܬܪܘܢ ܩܕ ܦܐܫ ܡܠܝܐ، ܩܕ ܦܐܫ ܡܠܝܐ ܫܘܝܐ ܒܪܝܐ ܒܬܡܢܝܐ ܐܠܟܬܪܘܢ̈ܐ. ܢܬܪܐ ܕܐܝܬܠܗ ܡܢܝܢܐ ܕܐܠܟܬܪܘܢ̈ܐ ܫܘܝܐ ܩܠܠ ܡܢ ܬܡܢܝܐ ܐܠܟܬܪܘܢ̈ܐ ܕܫܘܝܘܬܐ ܗܘܝܐ ܡܡܟܢܘܬܐ ܕܬܪܨܬܐ ܠܐܣܘܪ̈ܐ ܒܘܫ ܓܘܪܬܐ ܡܢ ܗܝ ܕܐܝܬܠܗ ܬܡܢܝܐ ܐܠܟܬܪܘܢ̈ܐ ܕܫܘܝܘܬܐ. ܗܠܒܬ ܕܐܝܬܠܗ ܬܡܢܝܐ ܐܠܟܬܪܘܢ̈ܐ ܕܫܘܝܘܬܐ ܠܐ ܝܠܗ ܣܢܝܩܐ ܠܐܣܪܬܐ. ܐܣܪ ܢܬܪܐ ܒܩܢܝܬܐ ܕܐܠܟܬܪܘܢ̈ܐ ܐܘ ܛܠܩܬܐ ܕܐܠܟܬܪܘܢ̈ܐ ܐܝܟ ܚܕ ܐܢܢܩܝܬܐ ܝܠܗ. ܕܐܟܝ ܐܣܪ؟ ܐܣܪ ܝܐ ܐܡܐ ܒܩܢܝܬܐ ܕܐܠܟܬܪܘܢ̈ܐ ܐܘ ܛܠܩܬܐ ܕܐܠܟܬܪܘܢ̈ܐ، ܬܠܬܐ ܐܘܪ̈ܚܬܐ ܝܠܗ، ܐܘ ܒܫܘܬܦܬܐ ܓܘ ܐܠܟܬܪܘܢ̈ܐ. ܠܡܐ؟ ܠܡܠܝܬܐ ܕܫܘܝܐ ܕܬܘܩܦܐ ܒܪܝܐ ܒܘܫ ܪܚܩܐ. ܒܝܬܘܢ ܝܠܘܦ̈ܐ ܠܐܟܐ؟ ܠܐܟܐ ܐܝܬܠܢ ܡܒܝܘܢܐ ܠܢ ܝܠܗ ܡܠܝܬܐ ܕܫܘܝܐ ܕܬܘܩܦܐ ܒܪܝܐ ܒܘܫ ܪܚܩܐ. ܐܝܬܠܢ ܢܬܪܐ ܕܟܒܪܝܬ ܘܢܬܪܐ ܕܡܓܢܝܣܝܘܡ. ܐܝܬܠܢ ܟܒܪܝܬ، ܟܡܐ ܝܠܗ ܡܢܝܢܐ ܢܬܪܝܐ ܕܝܗ؟ ܗܠܒܬ ܟܒܪܝܬ ܐܡܝܪܢ ܝܠܗ ܡܢ ܗܘ ܕܝܠܗ ܚܒܝܫܐ ܓܘ ܟܢܘܫܬܐ ܕ16. 16 ܝܥܢܝ ܟܡܐ ܝܠܗ ܡܢܝܢܐ ܕܐܠܟܬܪܘܢ̈ܐ ܒܪܝܐ ܕܝܗ، ܕܐܠܟܬܪܘܢ̈ܐ ܕܫܘܝܘܬܐ ܝܠܘܦ̈ܐ؟ ܐܫܬܐ. ܐܫܬܐ ܐܠܟܬܪܘܢ̈ܐ. ܒܬ ܐܬܚ ܪܫܡܚ ܠܗ ܪܘܫܡܐ ܕܢܬܪܐ ܕܟܒܪܝܬ. ܝܠܗ ܫܘܝܐ ܩܕܡܝܐ ܒܘܬ ܟܡܐ ܐܠܟܬܪܘܢ̈ܐ ܒܬ ܡܠܐ؟ ܐܝܬܠܢ ܒܘܬ ܬܪܝ ܐܠܟܬܪܘܢ̈ܐ. ܠܐ، ܝܠܗ 16. ܬܪܝ ܐܠܟܬܪܘܢ̈ܐ، ܫܘܝܐ ܬܪܝܢܐ ܟܡܐ ܝܠܗ؟ ܝܠܗ ܬܡܢܝܐ. ܒܝܬܘܢ ܐܠܟܬܪܘܢ̈ܐ. ܘܐܝܬܠܢ ܫܘܝܐ ܐܚܪܝܐ، ܐܢܐ ܬܪܝ ܘܬܡܢܝܐ ܦܝܫܠܗ 10، ܟܡܐ ܦܝܫܠܗ ܕܦܝܫܝ 16؟ ܝܠܗ ܟܡܐ؟ ܐܫܬܐ ܐܚܪ̈ܢܐ. ܦܠܐܟܐ ܐܝܬܠܢ ܢܬܪܐ ܕكبريت، ܡܐ ܝܠܗ ܣܢܝܩܐ؟ ܙܚܡܬ ܝܠܗ ܐܠܗ ܕܝܗ ܛܠܩ ܠܗ ܐܫܬܐ ܐܠܟܬܪܘܢ̈ܐ، ܦܗܠܒܬ ܠܐܟܐ ܒܬ ܫܘܬܦ ܝܢ ܒܬ ܩܢܐ ܐܠܟܬܪܘܢ̈ܐ. ܫܘܬܦ ܝܢ ܩܢܐ. ܒܡܨܝܬܐ ܩܢܝܬܐ ܬܡܢܝܐ ܐܠܟܬܪܘܢ̈ܐ ܕܫܒܝܘܬܐ ܫܘܬܦܝ ܓܘ ܬܪܝܢ ܐܠܟܬܪܘܢ̈ܐ ܥܡ ܢܬܪܐ ܐܚܪܢܐ، ܐܘ ܩܢܝܬܐ ܬܪܝܢ ܐܠܟܬܪܘܢ̈ܐ ܡܢ ܢܬܪܐ ܐܚܪܬܐ. ܐܝܬܠܢ ܠܐܟܐ مغنيسيوم. ܐܝܬܠܢ مغنيسيوم. ܐܝܬܠܢ مغنيسيوم ܠܐܟܐ ܝܠܘܦ̈ܐ، ܒܬ ܐܬܚ ܪܫܡܚ ܪܫܡܬܐ ܕܢܬܪܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܢܬܪܐ ܕمغنيسيوم ܪܫܡܐ ܝܠܗ ܪܫܝܡܐ، ܠܐ ܝܠܗ ܝܗܒܠܢ ܡܢܝܢܐ ܕܢܬܪ̈ܐ ܝܢ ܡܢܝܢܐ ܕܐܠܟܬܪܘܢ̈ܐ، ܗܠܒܬ ܒܬ ܝܕܥܝܬܘܢ ܠܗ ܡܢ ܦܘܬ ܪܘܫܡܐ. ܟܡܐ ܐܠܗ؟ ܫܘܝܐ ܩܕܡܝܐ ܝܠܗ 2، ܫܘܝܐ ܬܪܝ ܝܠܗ 8، ܝܠܗ ܡܠܝܐ، ܫܘܝܐ ܬܠܝܬܝܐ ܝܠܗ ܬܪܝ ܐܠܟܬܪܘܢ̈ܐ. ܝܠܘܦ̈ܐ، ܐܟܐ ܝܠܗ ܙܚܡܬ ܐܠܗ ܩܢܐ، ܩܕ ܫܘܝܐ ܐܚܪܝܐ ܐܡܝܪܢ ܒܘܬ ܬܡܢܝܐ ܐܠܟܬܪܘܢ̈ܐ، ܙܚܡܬ ܝܠܗ ܐܠܗ ܩܕ ܩܢܐ ܐܫܬܐ ܐܠܟܬܪܘܢ̈ܐ. ܗܠܒܬ ܠܐܟܐ ܒܬ ܛܠܩ ܬܪܝܢ ܐܠܟܬܪܘܢ̈ܐ. ܢܬܪܐ ܕمغنيسيوم ܚܕ ܐܝܬܠܗ ܐܠܟܬܪܘܢ، ܐܝܬܠܗ ܬܪܝܢ، ܦܚܠܬܐ ܠܐܟܐ ܝܠܗ ܓܠܛܐ ܟܬܝܒܐ ܐܠܘܟܘܢ. ܢܬܪܐ ܕمغنيسيوم ܐܝܬܠܗ ܬܪܝܢ، ܠܐܟܐ ܐܝܬܠܗ ܬܪܝܢ ܐܠܟܬܪܘܢ̈ܐ ܕܫܒܝܘܬܐ، ܒܡܨܝܬܐ ܩܢܝܬܐ، ܩܢܐ ܫܘܝܐ ܒܪܝܐ ܒܘܫ ܪܚܩܐ ܡܠܝܬܐ ܒܛܠܩܬܐ ܕܬܪܝܢ ܐܠܟܬܪܘܢ̈ܐ. ܦܐܫ ܓܒ ܫܘܝܐ ܬܘܩܦܐ ܬܪܝܢܐ، ܐܝܬܠܢ ܫܘܝܐ ܗܘ ܒܬ ܦܐܫ ܡܠܝܐ، ܐܢܐ ܬܪܝܢ ܐܠܟܬܪܘܢ̈ܐ ܒܬ ܛܠܩ ܠܗܝ. ܟܡܐ ܦܐܫ ܫܘܝܐ ܐܚܪܝܐ ܕܗܘ؟ ܝܠܗ ܦܐܫ ܬܡܢܝܐ ܐܠܟܬܪܘܢ̈ܐ، ܒܬ ܦܐܫ ܚܒܫ ܬܘܩܦܐ ܬܪܝܢܐ، ܗܘ ܕܝܠܗ ܒܘܫ ܪܚܩܐ ܡܢ ܓܪܘܡܐ، ܚܒܫ ܥܠ ܬܡܢܝܐ ܐܠܟܬܪܘܢ̈ܐ. ܗܠܒܬ ܠܐܟܐ ܐܗܐ ܝܠܗ ܡܛܪܣܬܐ ܬܪܝܢ ܐܠܟܬܪܘܢ̈ܐ ܫܘܝܐ ܬܘܩܦܐ ܒܪܝܐ ܩܕ ܗܘܐ ܡܠܝܐ. ܐܝܡܢ ܕܗܘܐ ܒܨܘܪܐ، ܐܝܡܢ ܕܗܘܐ ܚܕ ܝܢ ܬܪܝ ܒܬ ܛܠܩ ܠܗܝ، ܘܐܝܡܢ ܕܗܘܐ مثلا ܐܫܬܐ، ܫܒܥܐ ܝܢ ܚܡܫܐ، ܙܚܡܬ ܣܢܝ ܝܠܗ ܐܠܐ ܦܫܝܛܘܬܐ ܒܬ ܩܢܐ ܥܠ ܐܠܟܬܪܘܢ̈ܐ ܡܢ ܢܬܪ̈ܐ ܐܚܪ̈ܢܐ، ܐܝܟ ܕܡܘܒܝܢܐ ܓܘ ܢܬܪܐ ܕكبريت. ܒܬ ܐܬܚ ܠܐܟܐ ܬܢܝܬܐ ܕܣܗܡܐ. ܬܢܝܬܐ ܕܣܗܡܐ ܡܐܟ ܟܠ ܬܢܝܬܐ ܝܠܗ ܓܕܝܡܐ ܒܘܬ ܬܠܬܐ ܦܣܘܥܝܬ̈ܐ، ܐܝܟ ܕܐܡܝܪܢ ܓܘ ܕܐܗܐ ܣܗܡܐ، ܐܝܬܠܢ ܟܬܘܒ ܣܘܠܓܣܘܟ ܦܬܓܡܐ ܡܥܒܪ ܒܘܬ ܐܣܘܪܐ ܒܝܢ ܣܘܟܠܐ ܐܣܪܬܐ ܟܝܡܝܝܬܐ ܘܐܠܟܬܪܘܢܐ ܕܫܒܝܘܬܐ. ܐܝܬܠܢ ܫܘܐܠܐ ܐܚܪܢܐ، ܐܝܡܐ ܡܢ ܢܬܪ̈ܐ ܕܒܐܬܝܐ ܠܐ ܡܬܪܨ ܐܣܘܪܐ ܥܝܕܐܝܬ؟ ܠܐ ܡܬܪܨ ܐܣܘܪܐ ܥܝܕܐܝܬ. ܝܠܗ ܐܢܝ ܝܠܘܦ̈ܐ ܠܐ ܡܬܪܨ، ܠܐ ܬܪܨ ܐܣܘܪܐ ܥܝܕܐܝܬ. ܐܢܝ ܝܠܗ ܦܘܢܝܐ ܝܠܗ ܢܝܘܢ، Ne، ܣܒܒ ܢܝܘܢ ܝܠܗ ܡܢ ܟܢܘܫܬܐ 18 ܘܐܝܬܠܗ ܬܡܢܝܐ ܐܠܟܬܪܘܢ̈ܐ ܓܘ ܫܘܝܐ ܕܬܘܩܦܐ ܒܪܝܐ، ܐܠܟܬܪܘܢܐ ܕܫܒܝܘܬܐ. ܫܘܐܠܐ ܕܬܠܬܐ، ܫܡܗ ܐܣܪܬܐ ܟܝܡܝܝܬܐ، ܐܝ ܡܘܢܗܪܐ ܠܢ ܩܐܠܘܟܘܢ. ܫܘܐܠܐ ܕܐܪܒܥܐ، ܡܢܗܪ ܕܐܟܝ ܦܐܫ ܡܘܦܠܚܐ ܐܠܟܬܪܘܢܐ ܕܫܒܝܘܬܐ ܠܬܪܨܬܐ ܕܫܘܝܐ ܕܬܘܩܦܐ ܒܪܝܐ ܡܠܝܐ. ܐܝܟ ܕܐܡܝܪܢ ܦܘܢܝܐ ܕܝܗ ܐܝܡܢ ܣܢܩܝ ܚܕܟܡܐ ܝܢ ܣܘܓܐ ܕܢܬܪ̈ܐ ܬܡܢܝܐ ܐܠܟܬܪܘܢ̈ܐ ܕܫܒܝܘܬܐ، ܐܢ ܗܘܐ ܠܢܬܪܐ ܡܢܝܢܐ ܒܨܘܪܐ ܡܢ ܬܡܢܝܐ ܐܠܟܬܪܘܢ̈ܐ ܕܫܒܝܘܬܐ، ܒܬ ܬܪܨܝ ܐܣܘܪܐ. ܒܬ ܬܪܨܝ ܐܣܘܪܐ. ܐܠܐ ܠܢܬܪ̈ܐ ܕܗܝܕܪܘܓܝܢ ܘܗܝܠܝܘܡ ܘܠܝܬܝܘܡ ܐܣܪܝ ܐܣܘܪܐ ܠܩܢܝܬܐ ܥܠ ܐܠܟܬܪܘܢܐ ܕܫܒܝܘܬܐ. ܐܘܐ ܝܠܗ ܦܘܢܝܐ ܕܫܘܐܠܐ ܕܐܪܒܥܐ. ܐܝܬܠܢ ܫܘܐܠܐ ܪܢܝܐ ܒܚܢܢܐ. ܐܝܬܠܢ ܪܢܝܐ ܒܚܢܢܐ، ܝܥܢܝ ܡܐܟ ܕܐܡܪܚ تفكير ناقد. ܐܗܐ ܫܘܐܠܐ ܒܬ ܐܬܚ ܐܠܝܗܝ ܒܬܪ ܗܕܟ. ܝܠܘܦ̈ܐ، ܐܝܬܠܢ ܫܘܐܠܐ ܕܚܡܫܐ، ܕܐܟܝ ܝܠܗ ܡܨܝܢܬܐ ܠܢܬܪܐ ܐܝܬܠܗ ܚܡܫܐ ܐܠܟܬܪܘܢ̈ܐ ܕܫܒܝܘܬܐ ܕܡܬܪܨܐ ܫܘܝܐ ܕܬܘܩܦܐ ܒܪܝܐ ܡܠܝܐ، ܝܥܢܝ ܒܬ ܗܘܐ ܬܡܢܝܐ. ܐܝܬܠܢ ܠܐܟܐ ܚܡܫܐ، ܡܫܘܬܦܐ، ܐܝܬܠܢ ܠܐܟܐ ܡܫܘܬܦܐ ܓܘ ܬܠܬܐ ܐܠܟܬܪܘܢ̈ܐ ܐܘ ܒܩܢܝܬܐ ܕܐܠܟܬܪܘܢ̈ܐ. ܒܬ ܦܐܫ ܒܘܬ ܬܠܬܐ ܐܠܟܬܪܘܢ̈ܐ، ܝܐ ܐܝܡܐ ܡܫܘܬܦ ܝܢ ܒܬ ܩܢܐ ܥܠ ܬܠܬܐ ܐܠܟܬܪܘܢ̈ܐ. ܐܝܬܠܢ ܫܘܐܠܐ ܫܬܝܬܝܐ، ܫܘܐܠܐ ܫܬܝܬܝܐ ܝܠܗ ܥܡܨܬܐ ܕܡܣܬܟܠܢܘܝܬܐ، ܬܚܒ ܡܢܝܢܐ ܕܐܠܟܬܪܘܢ̈ܐ ܕܫܒܝܘܬܐ ܓܘ ܢܬܪܐ ܕܒܪܝܘܡ. ܒܪܝܘܡ ܝܠܗ ܪܡܙܐ ܟܝܡܝܝܐ ܕܝܗ ܝܠܗ Ba، ܝܠܗ ܡܢ ܟܢܘܫܬܐ ܕܬܪܝ. ܡܢܝܢܐ ܕܐܠܟܬܪ̈ܘܢܐ ܕܫܘܝܘܬܐ ܕܝܗ ܝܠܗ ܬܪܝ. ܐܚܢܝ ܐܡܝܪܢ ܦܘܬ ܪܩܡܐ ܕܟܢܘܫܬܐ. ܡܕܡ ܝܠܗ ܓܘ ܟܢܘܫܬܐ ܕܬܪܝ، ܡܢܝܢܐ ܐܠܟܬܪ̈ܘܢܐ ܕܝܗ ܕܫܘܝܘܬܐ ܝܠܗ ܬܪܝ. ܝܠܘܦ̈ܐ، ܐܝܬܠܢ ܫܘܐܠ ܫܒܥܐ، ܚܙܝ ܪܘܫܡܐ ܠܬܚܬ، ܡܐ ܝܠܗ ܡܢܝܢܐ ܕܐܠܟܬܪ̈ܘܢܐ ܕܫܘܝܘܬܐ ܠܬܚܬ ܓܘ ܢܘܬܪܐ ܕܦܠܘܪ؟ ܟܡܐ ܝܠܗ ܡܢܝܢܐ ܕܐܠܟܬܪ̈ܘܢܐ ܕܫܘܝܘܬܐ؟ ܐܚܢܝ ܐܡܝܪܢ ܡܢܝܢܐ ܕܐܠܟܬܪ̈ܘܢܐ ܕܫܘܝܘܬܐ ܝܠܗ ܫܒܥܐ. ܠܐ، ܝܠܗ ܫܘܝܐ ܒܪܝܐ ܐܠܟܬܪܘܢܐ ܕܫܘܝܘܬܐ. ܐܪܐ ܡܣܝܢܬܐ ܝܠܗ ܢܘܬܪܐ ܕܦܠܘܪ ܡܬܪܨܬܐ ܕܐܣܘܪܐ ܡܢܗܪ ܠܗܘ. ܗܠܒܬ ܐܟܐ ܒܬ ܐܡܪܚ ܡܕܡ ܝܠܗ ܫܒܥܐ، ܒܬ ܫܘܬܦ ܒܟܡܐ ܐܠܟܬܪܘܢܐ؟ ܒܬ ܫܘܬܦ ܓܘ ܚܕ ܐܠܟܬܪܘܢ، ܝܐ ܐܡܐ ܒܫܘܬܦܬܐ ܐܘ ܒܩܢܝܬܐ ܩܕ ܦܐܫ ܡܠܝܐ ܫܘܝܐ ܒܪܝܐ، ܝܢ ܫܘܝܐ ܒܘܫ ܪܚܩܐ ܡܢ ܓܪܘܡܐ ܒܬܡܢܝܐ ܐܠܟܬܪܘܢܐ. ܚܙܐ ܠܘܟܘܢ ܝܠܘܦ̈ܐ، ܐܟܐ ܝܠܗ ܒܬ ܬܪܨ ܐܣܪܬܐ، ܝܐ ܐܡܐ ܒܫܘܬܦܬܐ ܒܘܬ ܚܕ ܐܠܟܬܪܘܢ، ܠܐܟܐ ܚܕܐ ܐܠܟܬܪܘܢ ܩܕ ܦܐܫ ܡܠܝܐ ܒܬܡܢܝܐ ܐܠܟܬܪܘܢܐ، ܐܘ ܒܩܢܝܬܐ ܡܢ ܢܘܬܪܐ ܐܚܪܝܬܐ. ܐܗܐ ܦܪܩ ܠܗ ܣܗܡܐ ܕܝܢ، ܣܗܡܐ ܩܕܡܝܐ ܡܢ ܦܣܘܩܐ 12.